अभी इनिशियली हमारा दो वेल का प्रोग्राम है, पायलट फेज में है, और वन वेल जो होगा वो 1000 मीटर डीप जाएगा। བེས་པོ་ར་དན་བོ་དུག་ཚར་ཏེ། ཀ་ས་ཀ་ས་ཀ་ཀ་ད་ཌི་ལིང་མི་ཤིན་ང་ད་དུག་ཅན་ལེ་ཏེ་སི་ལ་པིཊ་ཟེར་ནོག། ཏེ་ཚང་མ་གྲུབ་ཚར་ཏེ་ཏེ་ཀ་མི་ཤིན་ནི་ཅི་ཙམ་ཟིག་ཡོང་ཅན་ཏེ་ཚང་མ་ཀལ་ཀུ་ལེཊ་ཛད་དེ་ཏེ་ནེ་ལས་འགོ་ཚུགས་སོང་སྟེ་ཐོ་རེ་30་ཏ་རིག་ནང་ང་ཁོང་ནེ་ཌི་ལིང་སི་ཊར་ཊ་ཐག་ཚར་ཏེ། མི་མང་ལྷན་རྒྱས་ལ་ཇུ་ལེ། ཉེ་ཞ་ཚང་མ་ཐུགས་རྒྱུས་ཡོད་འགྲོ། ང་དང་བྱང་ཐང་ལྗོངས་སི་ནང་ང་སྤུ་གའི་ནང་ང་ཆུ་ཚན་ཡོད་དེ་ནོག། ཡང་འི་ཆུ་ཚན་ནི་མདུན་ལ་སེ་ཚ་དེ་ཤུགས་སེ་ཀ་ཏེ་ནེ་གློག་ཤུགས་ཀྱི་འཆར་གཞི་ཆེན་མོ་ཞིག་འགྲུལ་ལིན་ཡོད་དེ་ནོག། ཏེ་ནེ་འི་བོ་ ONGC ཛད་དེན་ཅིག་དང་ཨིན་ནོག། ན་ནིང་ཡང་ཨིན་ན་འགྲིག་མི་འགྲིག་རིག་ཆ་ཁན་བེ་ཞ་སེ་ཁོང་འི་ཀ་འགག་སྒོ་སྐྱག་ཡང་ད་ལོ་གོ་མ་ནེ་ཏེ་ནེ་ཞག་བན་ཅིག་སོང་ཏོག་འགོ་འཛུགས་སོང་སྟེ་ཏེ་ནེ་དག་ས་འི་བོའི་ཀ་ལས་འགྲུལ་ལིན་འདུག་ཇུ། ཡང་ཉམ་པོ་ཉམ་པོ་ཌི་ལིང་ཡ་ནི་སེ་ནང་ཚད་ཡོད་ཚད་ཚུགས་པ་འགྲུལ་སེ་ཁྱེར་ཅེས་ད་ལོ་ཀི་ལོ་མི་ཊར་1་ཙོགས་ཤིག་ཨིན་ཟེར་འདུག། ཏེ་བོའང་གློག་ཤུགས་སི་འཆར་གཞི་མེ་ག་ཝཊ་1་ཙོགས་ཤིག་གི་ཕི་ཡ་སྐྱོད་པ། ཏེ་ནེ་ཏེ་བོ་དྲང་པོ་ལུས་ན་ཏེ་ནེ་ཏེ་སྟིང་ནེ་མང་ང་ཅོ་ཅེས་ཨིན་ཞུ་རུག་ཇུ། ཏེ་ནེ་ན་ནིང་ངི་ཀོན་ཊྲེག་ཊར་ཅིག་ཡོད་ཀྱག། ཏེ་བོ་མན་པ་ལ་ད་ལོ་ཏེ་ནེ་ ONGC ཡང་ཀོན་ཊྲེག་ཊར་ཅིག་ག་ཏེ་ནེ་ཏང་སེ་འི་ལས་པོ་ཅོ་ཅུག་ཅིག་དང་ཨིན་ཞུ་རུག། ཏེ་ནེ་ད་ལོ་འགྲུལ་ཅེས་པོ་ཚར་ཏེ་ནང་ཏེ་ནེ་ནང་མོ་གློག་ཤུགས་མེ་ག་ཝཊ་1་ཙོགས་ཤིག་ཐོན་ཅེས་སི་རེ་བ་ཅོ་རུག་ཇུ། སྐྱོད་པ་ཏེ་ནེ་འི་བོའི་ཀ་ནེ་གློག་ཤུགས་ཐོན་ཅེས་ཅིག་པོ་མན་པའང་ཁོང་ནེ་མོལ་ཅེས་ལ་ཏེ་ནེ་སྐོར་ཡང་དང་ཅི་སྣ་ཚོགས་སི་ཀ་ཡང་ཕན་ཐོགས་མང་པོ་ཞིག་ཡོད་ཀྱག་མོལ་འདུག་ཇུ། ཡང་རྒྱ་གར་རི་ནང་དང་པོ་རང་སེ་ཤུགས་སེ་ཏེ་ནེ་ཇི་ཨོ་ཐར་མལ་པྲོ་ཇེཀ་འཆར་གཞི་ཆེན་མོ་ཞིག་ཨིན་ནོག། དང་པོ་རང་འཆར་གཞི་ཞིག་ཨིན་ནོག་མོལ་འདུག། ཀ་ས་གཟིགས་ས་ཛད་དང་ངས་འི་ཀ་ ONGC པ་ཁག་ཁུར་ཏེ་ནེ་དཔོན་པོ་ཞིག་ག་དྲི་བ་དྲིས་ལན་ཆུང་ཞིག་བརྒྱུད་དེ་ཏེ་ནེ་འི་འཆར་གཞིའི་སྐོར་ལ་མང་ཉུང་ཀ་ས་ཏེ་བོ་ཞིག་གཟིགས་ས་ཛད། ཇུ་ལེ་ཚང་མ། मैं सुनील कुमार, working as project associate in ONGC Energy Center, associated with the geothermal project, working in Puga, Ladakh. Actually हमारा अभी initial phase start हो गया है, फाउंडेशन वर्क अभी ऑनगोइंग है। With in a week और मंथ एंड पे हम ड्रिलिंग स्टार्ट करने वाले हैं यहाँ पे। तो इनिशियल हमारा जो प्रोजेक्ट है वो 1 megawatt power generation के लिए है। उसके अलावा जो पावर जनरेशन के अलावा यहाँ फर्दर एप्लीकेशंस हैं, उसके बाय प्रोडक्ट्स हैं। जैसे यहाँ का लोकल लोगों का रिक्वायरमेंट है कि यहाँ पे विंटर में बहुत ज़्यादा टेम्परेचर जो डाउन जाता है, surrounding temperature negative रहता है, तो उसमें फर्दर एप्लीकेशंस हैं कि यहाँ स्पेस हीटिंग का रिक्वायरमेंट है, वो हम पर्पज़ फुलफिल कर सकते हैं। एक्वाकल्चर, एग्रीकल्चर या टूरिज़्म के लिए लगून, स्पा, इस तरह की चीज़ें हैं जो जियोथर्मल से आप ले सकते हैं, यहाँ के लोगों के लिए जो बेनिफिशियल है। सर, ये ड्रिलिंग कितना नीचे जाएगा? अभी इनिशियली हमारा दो वेल का प्रोग्राम है, पायलट फेज़ में है, और वन वेल जो होगा वो 1000 मीटर डीप जाएगा। इस पे आपको अंदाज़ा क्या है, कितना टेम्परेचर मिलेगा? Expected temperature 200 degree Celsius है, तो जो कि हमारी रिक्वायरमेंट के हिसाब से फुलफिल कर सकता है। 1 megawatt power generation के लिए सफिशिएंट है। ये आपका एक्सपेक्टेड डेडलाइन क्या है सर? ये जो आपका जो अभी पायलट प्रोजेक्ट है 1 मेगावाट का, कब तक आप दे पाएंगे लोगों को? Drilling phase complete होने का अभी इस वर्किंग सीज़न में हम drilling phase complete करेंगे। Next working season में thermal power plant के ऊपर हम एक पायलट फेज़ में काम करेंगे, उसका एक ब्लूप्रिंट तैयार करेंगे। Next working season में हम उसके ऊपर काम करेंगे। सर, यहाँ पे यूटी एडमिनिस्ट्रेशन और हिल काउंसिल, इनके साथ आपका कुछ एमओयू या अंडरस्टैंडिंग कुछ है sir? Exactly, MOU है हमारा एलएएचडीसी और यूटी लद्दाख के साथ। हाँ, और दोनों जगह के लिए है, और ये पुगा और चुमाथांग दोनों एरिया, because दोनों एरिया जियोथर्मली पोटेंशियल रिच हैं, तो दोनों एरिया के लिए हमारे पास एमओयू है एलएएचडीसी और यूटी लद्दाख के साथ। जी। पिछले सर किसी और कॉन्ट्रैक्टर काम कर रहा था, लेकिन इस बार आपने कोई नया कॉन्ट्रैक्टर लगाया। जी, जी, जी। इसके बारे में बताइए। कुछ अनसर्टेनिटीज़ की वजह से लास्ट कैंपेन जो है वो हम टेकन अप नहीं कर पाए। उसको कुछ इश्यूज़ आए कि ब्लोआउट इश्यूज़ हुए, जिसमें हम कंट्रोलिंग का इशू आया, तो फर्दर ड्रिलिंग नहीं हो पाया। तो पिछले कैंपेन से जो लेसन लर्न हुए उसको हमने अभी टेकन अप किया है, और अभी नए कॉन्ट्रैक्टर हमारे साथ एसआर ऑयल फील्ड से सेरोज drilling private limited है जो एसोसिएट हुए हैं। तो वो इस तरह की जो पिछली जो शॉर्टकमिंग्स थी उनको फुलफिल करके और नए हायर इक्विपमेंट और जो हायर कैपेसिटी के इक्विपमेंट हैं, कंट्रोलिंग यूनिट हैं, वो सब हम रेडीनेस के साथ इस बार आए हैं। Geothermal project India में पहली बार है या इससे पहले कहीं और भी एग्जैक्टली, हुआ है? ये अपने आप में first of its kind है। इंडिया में geothermal first project है जो ओएनजीसी ने टेकअप किया है, ONGC energy centre ने। बाहर के जो कंट्रीज हैं जहाँ पे जियोथर्मल का प्रोजेक्ट पहले सक्सेस हुआ है, उनके साथ कुछ कोई टाई अप या कंसल्टेशन वगैरह आपके साथ है क्या? एग्जैक्टली, आइसलैंड के साथ हमारा एक कंसल्टेंट है, आइसलैंड के साथ एसोसिएटेड हैं हम। Iceland actually geothermal expertise हैं, वहाँ से हमारे साथ ड्रिलिंग एक्सपर्टीज़ भी जुड़ रहे हैं और उनको कंसल्टेंट हमने हायर किया है। Iceland actually geothermal में बहुत काम कर रहा है। वहाँ का आज की डेट में लद्दाख के बराबर पॉपुलेशन है जो आइसलैंड का है, बट वहाँ टूरिज़्म बहुत ज़्यादा है because of geothermal, और ऑलमोस्ट 70% वहाँ का power generation geothermal से है। That's we are keeping with them. Sir, finally लगता है इस एरिया में कितना मेगावाट निकलने का आपका अंदाज़ा है? देखिए, अभी स्टडीज़ तो ऐसा बोलती हैं कि ये जो पुगा वैली का जो एरिया है, 5 kilometre square area है, जियोथर्मली रिच एरिया है। इसके अलावा चुमाथांग यहाँ पे एक एरिया है, पैनामिक एक एरिया है, जो पोटेंशियल बहुत हाई है। मैक्सिमम पोटेंशियल पुगा में ही है। और स्टडीज़ ऐसा बोलते हैं क्योंकि चुमाथांग और पुगा का जो एरियल डिस्टेंस है, it not so much, hardly 10 kilometre. तो may be reservoir connected हो सकते हैं। अगर दोनों का रिजर्वायर कनेक्टेड मिलता है तो यहाँ 200 प्लस मेगावाट का पोटेंशियल है। राइट सर। जी, जी। सर, ये जियोथर्मल का प्रोजेक्ट पे काम करते समय कोई एनवायरमेंटल कंसर्न पे आपको ध्यान में रखना होता है या इसमें क्या किया जाए? Exactly, as such तो ऑयल फील्ड की तरह यहाँ कोई एनवायरमेंटल इशू है, ऐसे नहीं है, क्योंकि हाइड्रोकार्बन्स तो नहीं है। यहाँ खाली हम हॉट वाटर ही लेंगे, उसका हीट ही हम यूज़ करेंगे। तो जो भी वेस्ट होगा उसको हम ईटीपी यूनिट लगा के वेस्टेज को पूरा डंप करेंगे और टेक केयर करेंगे एनवायरनमेंट का पूरा। Chemical as such कोई ऐसा यूज़ होने वाला नहीं है जो एनवायरमेंटल को हैजर्डस है या फिर उसको स्पॉइल अप करे। जी। ཚང་མ་ལ་ཇུ་ལེ། ཏེ་ནེ་Himalayan Renewable Energy and Construction Firm མི་ཁྲིད་པ་ཏེ་ནེ་ཀ་ངག་དབང་འཕྲིན་ལས་ང་ཉམ་པོ་བཞུགས་ཏེ་ཡོད། ཀ་ལེ་ཏེ་ནེ་ལ་དྭགས་སི་ནང་མ་ཕྱག་ལས་མང་པོ་ཞིག་ལ་དྭགས་སི་ཡུལ་མང་པོའི་ནང་མཛད་དེ་ཡོད་དེ་ནོག། ཏེ་ནང་ནས་ཏེ་ནེ་དམིགས་བསལ་ལས་ང་དང་ཀ་ཟུག་པུ་ག་ཇིའོ་ཐར་མལ་ཞུ་ནོག་ས་ཀྱད་དེ་ཤུགས་སེ་ཀ་ཏེ་ནེ་གློག་ཤུགས་སེ་མ་འཆར་གཞི་ཆེན་མོ་ཞིག་ག་དག་ས་ONGC་ལས་ཅོ་ནི་ནོག། ཏེ་ནེ་ཏེ་ནང་ཀོ་ཨོར་ཌི་ནེ་ཊར་རི་ཚུལ་ལ་ཀ་ལེ་ཕྱག་ལས་མཛད་དེ་ནོག། ཏེ་ནེ་ཏེ་ཙོགས་པོ་ཅིག་པོ་མན་པའང་ཏེ་ནེ་ལ་དྭགས་སི་ནང་ཀོ་མིའུ་ནི་ཀེ་ཤན་ནི་སྐོར་ལའང་ཏེ་ནེ་ཨིན་ན་ཀམ་པ་ནི་གུན་བརྒྱུད་དེ་ཡང་ཏེ་བོ་མན་པ་ཏེ་ནེ་དག་ས་ཨི་ཀ་ Confederation of Indian Industry. Indian Industry སི་ཏེ་ནེ་UT ལ་དྭགས་སི་ཁྲིད་པའི་ཚུལ་ལའང་ཡང་ཏེ་ནེ་ཡང་ཟུར་རི་ཚོགས་པ་གུན་ནང་ཉམ་པོ་ཏེ་ནེ་ཀོར་པོ་རེཊ་སོ་ཤལ་རི་སི་པོན་སི་བི་ལི་ཊི་ཚུགས་ཕྱག་ལས་མང་པོ་ཞིག་མཛད་དེ་ཡོད་དེ་ནོག། ཀ་ལེ་ཐུགས་རྗེ་ཆེ་ཞུ། ཏེ་ནེ་ཀ་ལེ་ང་དང་པུ་གའི་ཇིའོ་ཐར་མལ་ཡ་ཏེ་ནེ་ཆུ་ཚན་ནི་ཤུགས་སེ་ཀ་ཀ་ཟུག་གློག་ཤུགས་སེ་འཆར་གཞི་ཆེན་མོ་ཞིག་སྒྲུབ་ཡིན་ཡོད་ལེ། ཏེ་ཀ་ཧི་ལིང་ཞིག་བིན་འདུག་སེ་ཨིན་བིན། ཨིན་ནའང་ད་ལོ་གུན་ཨིའུ་འབྲུ་ཅེས་གུན་འགོ་ཟུག་སོང་ཚེ་ཏེ་ནེ་ཨི་ལོའི་མཇུག་ཡ་ནང་མོ་ཙོགས་སེ་ན་མེ་ག་ཝཊ་གཅིག་ཕིང་ཅེས་ཤིག་ཙོགས་ཤིག་སྤེ་ར་འདུག་པ། ཏེ་བོ་མི་མང་ས་ཀ་ཟུག་ཤ་ཧ་གོ་ཅུག་པ་མཛད་དེ་ཀ་ལེ། ཀ་ས་ཚང་ལེ་ཇུ་ལེ། ཏེ་ནེ་ལ་དྭགས་ཨིན་མི་ཌི་ཡའི་ནང་ཨ་ཟུག་གི་ཀ་བར་རེཇ་མཛད་ཅེས་པ་ཐུགས་རྗེ་ཆེ། ཏེ་ནེ་ཨི་ཇིའོ་ཐར་མལ་ཀ་ནང་ང་དང་ཆུ་ཚན་ན་ལེ་ལ་དྭགས་སི་ནང་ང་དང་ཆུ་ཚན་ནི་ཀ་གློག་འོད་ཐོན་སྐྱེད་ཅོ་ཅེས་སི་ཨི་འཆར་གཞི་ཡོད། མ་ནེ་ལོ་མང་པོ་ནེ་ཉམ་པོ་ང་དང་ཨི་ཀ་རི་སརཆ་ན་ཌེ་ཝེ་ལོབ་མེནཊ་ནི་ཀ་ལས་མང་པོ་ཕྱག་ལས་མཛད་ཁན་ཨེ་ཇེན་སི་མ་མང་པོ་ཀྱག། ཏེ་ནེ་ཕའི་ནལ་ལི་2022་ན་ཏེ་ནེ་ང་དང་ཊྲའི་པར་ཊི་ཨེག་རི་མེནཊ་ཅིག་སའིན་སོང་སྟེ་ནོག་ལེ། UT Ladakh Hill Council ཏེ་ནེ་ONGC་ཚང་ཀ་ན། ཏེ་ནེ་ཏེའི་ཟ་ན་ང་ཨེས་པྲོ་ཇེཀཊ་ཀོ་ཨོར་ཌི་ནེ་ཊར་རི་ཚུལ་ལ་ཏེ་ནེ་ཨིན་ན་ལས་ཅོ་ཅེས་སི་སྐབས་ཅིག་ཐོབ། ཏེ་ནེ་དག་ས་ད་ལོ་ཏེ་ནེ་2022་ན་ཏེ་ནེ་ཨི་ཀ་ལས་འགྲུལ་ཏེ་ཨིན་པིན་ལེ། ཨིན་ནའང་ཏེ་ནེ་ང་དང་མི་ཊར་40་ཅིག་སོང་སྟེ་སྟིང་ན་ཙེ་ཅིག་བློ་ཨའུཊ་སོང་སྟེ་ཏེ་ཙེ་ཅིག་ཀོན་ཊྲོལ་ཅོ་དགོས་ཏེ་ནོག། ཨི་མི་ཌི་ཡེཊ་ལི་ཏེ་བོའི་བཞག་སྟེ་ཏེ་ནེ་ཏེ་ཟ་ན་ཙེ་ཅིག་ཨི་ཤུ་ཝའིལཌ་ལའིཕ་ཨིན་འགྲོ་ཡ་ང་དང་བརཌས་ཀ་ལབ་ཏེ་ཚང་མའི་ཙེ་ཅིག་ཨི་ཤུ་རེས་སོང་སྟེ་ཏེ་ནེ་ཙེ་ཅིག་ལས་ཕར་དར་སི་མུཐ་ལི་འགྲུལ་མ་ཡིན་ན་ཨིན་པིན་ཀ་ས། ཀ་ས་ལེ། ད་དག་ས་ཏེ་ནེ་སྔར་ལ་ཨི་ཟུག་བ་ང་དང་ཨིན་ཝའི་རོན་མེནཊ་ཏེ་ཐོག་ན་ལེ། ཁོར་ཡུག་ཐོག་ན་ཧི་ལིང་སི་མི་མང་པོའི་སལ་ཅེས་ཟེར་ནེ་ཨིན་ན་གནོད་སྐྱེལ་ལེབ་ཅེས་འདུག་ཟེར་ར་ཙོགས་ལ། ཏེ་ནེ་ད་དག་ས་ONGC་ཡང་ཐི་ཀ་དར་སོ་མིག་ཐོབ་སེ་ནོག་སེ་རོ་ཟེར་ཁན་ནི་སོ་ད། ཏེ་ནེ་ཁོང་ངོ་ནེ་ཨི་ཁོར་ཡུག་སི་ཐོག་ཀ་ཟུག་ཀ་ཟུག་སྣང་བོར་དགོས་ཤེས་ཟེར་ཏེ་ནང་ས་བོར་ཏེ་ཡོད་དོ་ན་ཡ་ཏེ་ནེ་ཨི་ཀམ་པ་ནི་བོ་རྒྱལ་ལ་གི་ནོག་ཀ་ཟུག་ཤེས་ནོག་ཁོང་ལ་ཨིན་སྐོར་ལ་མཐོང་ལམ་ཀ་ཟུག་ཤེས་ཁྱེད་ད། ཁོང་མ་ནེ་ད་མལ་ཊི་ནེ་ཤ་ནལ་ད་ཀན་ཊྲི་མང་པོའི་ནང་ཁོང་ནེ་ལས་ཅོ་ཁན་ནི་མ་ཀམ་པ་ནི་ཆེན་མོ་ཞིག་ང་དང་མུམ་བའི་བེ་སི་ཀམ་པ་ནི་ཞིག་ནོག་ལེ། ཏེ་ནེ་ཁོང་ནི་ཨོའིལ་ཨེན་ཨ་ཟུག་གི་ནང་མ་ནེ་ཨེགས་པར་ཊིས་ན་ཀི་ལོ་མི་ཊར་ ཧ་ལམ་ཀི་ལོ་མི་ཊར་6་ན་ཐང་སེ་7་ཚུགས་པ་ཐིལ་ལ་སོང་སྟེ་ཏེ་ཙོགས་ཕྱག་ལས་ཁོང་ནེ་མཛད་ཁན་ནི་ཀམ་པ་ནི་ཞིག་ནན་ཏེ་ནོག། ཏེ་ནེ་ན་ནིང་ང་ཏང་ཏེ་ཟ་ན་ཅི་སྐྱོད་ཀྱག་ཟེར་ན་ཏེ་ཟ་ན་BOP་ཟེར་ཁན་ང་ཏང་བློ་ཨའུཊ་པི་རི་ཝེན་ཊར་ཟེར་ཅིག་ཏེ་ཨི་ཀུའིབ་མེནཊ་བོ་ན་ནིང་ཏེ་ཟ་ན་ཁོང་ལ་ཙ་ཅིག་ཀམ་པ་ནི་ཆུང་སོང་པ་སང་ཏེ་ཚང་མའི་པི་རི་ཝི་ཞན་ང་ཏང་ཀོན་ཊེཀ་ནེ་ཡོད་ཀྱག་ལེ། ཀམ་པ་ནི་བོའེ་ཏེ་བོའེ་ཀ་ཙ་ཅིག་ཨ་ཟུག་མ་ཅོས་ཅིག་ཟུག་ཡ་ལེ། ལག་ལེན་མ་ཅོས་པ་སང་ཏེ་ནེ་ད་ལོ་ཏེ་ནེ་ང་ཏང་ཕུལ་ལི་ཨི་ཀུའིབ་ཨིན་ནོག་ལེ། BOP་ང་ཏང་བློ་ཨའུཊ་པི་རི་ཝེན་ཊར་ནང་ཉམ་པོ་ཉམ་པོ་པི་རི་ཝེན་ཊ་ཅོ་ཅེས་སི་སི་ཊེཇ་ཁོ་རང་ལྔ་དྲུག་ཨིན་ན་ད་ལོ་བོར་ཏེ་ནོག་ཡ་ལེ། སོང་པ་སང་ད་ལོ་ཨིན་ན་མ་ནེ་བིལ་ཀུལ་ཁོང་ནེ་ཅང་ལུས་བོར་མེད་པ་སྨུཐ་ལི་ལས་འགྲུལ་ཅེས་ཐོ་རེ་ཤད་ཧོབ་ཕུལ་ལི་ཐོ་རེ་ཨིན་ན་ཨ་ཟུག་ཇུ་ལའི་ཨེན་ཌིང་ཅིག་ཙོགས་ཤིག་ཏེ་ནེ་ཨི་ནོ་གུ་རེ་ཤན་ཅོས་ཏེ་ཏེ་ནེ་ང་ཏང་མ་ཕྱག་ལས་རྒྱས་པ་ཅོ་ཅེས་པི་ལན་ཡོད། དོན་དག་པོ་ཌྲི་ལིང་ཡང་ནི་འགྲུལ་ཅེས་པོ་ཨིན་ནོག། འགྲུལ་ཅེས་པོ་ཨིན། ཏེ་བོའང་དག་ས་ཀ་ཟུག་ག་དག་ས་ཨི་བེས་པོ་རྡན་བོ་གྲུབ་ཚར་ཏེ་ཡོད་དོ། ཀ་ས་ཀ་ས་ཀ་ཀ་ད་ཌྲི་ལིང་མི་ཤིན་ང་ཏང་དུག་ཅན་ལ་ཏེ་སི་ལ་པིཊ་ཟེར་ནོག། ཏེ་ཚང་མ་གྲུབ་ཚར་ཏེ་ཏེ་ཀ་མི་ཤིན་ནི་ཅི་ཙམ་ཟིག་ཡོང་ཅན་ཏེ་ཚང་མ་ཀལ་ཀུ་ལེཊ་མཛད་དེ་ཏེ་ནེ་ལས་འགོ་འཛུགས་སོང་སྟེ་ཐོ་རེ་30་ཏ་རིག་ནང་ཁོང་ནེ་ཌྲི་ལིང་སི་ཊཱཊ་ཐག་བཅད་དེ་ཅོ་ཅེས་ཨིན། ད་ཡུ་འགྲུལ་ཅེས་པོ་གཉིས་འགྲུལ་ཅེས་ཨིན་ནོག་ལེ། ཀ་ཟུག་ཞིག་ཨིན་ནོག་ལེ། ད་དག་ས་ཁོང་ནེ་ལོ་ཀེ་ཤན་གཉིས་ཀ་དག་ས་ལས་འགྲུལ་ལེ་ནོག། གཅིག་པོ་ད་ཊེག་ནི་ཀ་ལི་ཏེའོ་ཟེར་ནོག་ལེ། གཅིག་པོ་ང་ཏང་ཨེ་ནར་ཇི་ཀ་ན་ཐིལ་ལ་ང་ཏང་ཚད་པོ་ཁྱོངས་ཏེ་ང་ཏང་ཇེ་ནེ་རེ་ཊར་པོ་ཊར་བཱའིན་ཏེ་ཀ་ང་ཏང་སེ་ཊ་ཨབ་ཅོ་ཅེས་ནོག་ལེ། ཏེའོ་རོ་ཊེཊ་ཅོས་ཏེ་ན་ཡང་ཧོལ་གཅིག་པོ་ན་ཡང་ལོ་ཀེ་ཤན་གཅིག་ཏེ་ཀ་ན་ཏེ་ན་ཆུ་ཡང་ཐིལ་ལ་ལོགས་ཏེ་རི་ཅར་ཇ་ཅོ་ཅེས་སི་ཁོང་ནེ་ཏེ་འཆར་གཞི་དག་ས་ཅོས་ཏེ་ནོག། ཀ་ས་ ཀ་ས་ཀ་ས། ད་སོང་མ་མི་མང་པོ་ཞིག་ཐེ་ཚོམ་སྟེ་ཡོད་དེ་འདུག་ཞན་ཡུ་ཙོགས་སྐུན་མ་ཊེག་ནི་ཀལ་ཞུ་ཅེས་མ་ན་ལ་སོང་པ་ཁག་པོ་ཙོགས་སོང་མ་སང་ན་ད་དོན་དག་པོ་ཆུ་ཚན་ཏེ་བོ་གྱེན་ལ་ཁྱོངས་སེ་ཨི་ཊར་བཱའིན་བོ་འཁོར་བཅུག་སེ་ཏེ་ནེ་ཏེ་ཆུ་ཚན་ཏེ་བོ་ཡང་ལོགས་སེ་ཐིལ་ལ་ཕུད་ཅེས་ཨིན་ནོག། ཡ་ཆུའི་ལྷུང་སྤོ་བའི་ཤེད་ཅིག་ཨིན་ནོག་ད། ཆུའི་ལྷུང་སྤོ་ད་ང་ཏང་ཊེག་ནི་ཀ་ལི་ད་ཏེ་བོ་ང་ཏི་ན་ད་ཁ་ལང་ཧ་ལེ་ཁ་ལང་ཙོགས། ཨེག་ཛེག་ཊི་ལི་དག་ས་ང་ཏང་ཅི་ནོག་ལེ་པུ་བ་མང་པོ་གཟིགས་ཏེ་འདུག་ནོག། ང་ཏང་དག་ས་གཞུང་གཞུང་ང་ཏེ་ཟ་ན་70་སི་ན་བོ་རིང་ཅོས་ཏེ་ཡོད་ཁན་ནི་ཏེ་ངུ་ནི་ནང་ད་རུང་ང་ཏང་ཁ་ལང་ཙོགས་བིན་ཡོད་དེ་ནོག་ལེ། མི་མང་ལ་གཟིགས་ཏེ་ནོག། དགུན་ལ་ཏེ་བོ་འཁྱག་ལ་སོང་སྟེ་ང་ཏང་ཨར་ཊི་ཕི་ཤལ་དུ་པ་ཙོགས་ཤེས་ཏེ་ཙོགས་མི་འདྲ་མི་འདྲ་གཟིགས་ཉན་ཅེས་ཟེར་ནོག། ཏེ་ན་ཙོགས་ལ་ད་ཡུ་ཐིལ་ལ་ང་ཏང་ཀི་ལོ་མི་ཊར་1་ཙོགས་ཤིག་ད་ལོ་ཆ་ཅེས་སི་པི་ལན་ཨིན་པས་ལེ། ཀི་ལོ་མི་ཊར་1་ག་ཁོང་ལ་ན་ནིང་རི་སར་ཆ་ཧི་སབ་ཏེའོ་ཟེར་འདུག་པ་ལེ། མ་ལབ་220, 180 to 220 ཌིག་རི་ང་ཏང་སི་ཊིམ་ཐོབ་འོག་ཟེར་ཏེ། ཏེ་ཙོགས་ཏེ་ནེ་ང་ཏང་དག་ས་སི་ཊིམ་ཏེ་ཙོགས་ཊེམ་པ་རེ་ཅར་སི་ཊིམ་ཐོབ་ན་ཌའི་རེག་ལི་ཏེ་ནེ་ང་ཏང་ཊར་བཱའིན་བོ་ང་ཏང་རོ་ཊེཊ་ཅོས་ཏེ་ན་ཏེ་ན་སི་ཊིམ་བོ་ཡང་ཆུའི་ནང་ཀོན་ཝརཊ་སོང་སྟེ་ན་ཝེལ་གཅིག་པའི་ནང་ནེ་ཏེ་རི་ཐིལ་ལ་ཡང་ཆུ་ལོགས་ཏེ་ཆ་ཅེས་སོང་པ་སང་ཏེ་སེ་ཊ་ཨབ་པོ་ད་ལོ་ཅོས་ཏེ་ནོག། ཏེ་ནེ་ཨི་དག་ས་སེ་ཊ་ཨབ་པའི་ཀ་ན་རིག་འཛིན་ལ་ཧ་ལམ་མེ་ག་ཝཊ་1་ཙོགས་ཤིག་ཁོང་ནེ་ཇེ་ནེ་རེཊ་ཅོ་ཅེས་སི་ཐོན་སྐྱེད་ཅོ་ཅེས་སི་དག་ས་འཆར་གཞི་འགྲུལ་ཅེས་ནོག། ཀ་ས་ལེ། ད་གལ་ཏེ་ཨི་བོ་ཏེ་ནེ་མ་ཁྲངས་པོ་ལུས་ན་ཏེ་སྟིང་ན་མ་འཆར་གཞི་ཆེན་མོའི་ཀ་ལ་ཞུ་ཅེས་ན་ཀ་ཟུག་ཞིག་ནོག་པ། ཨིན་ནོག་ཏན་ཏན་ལེ། ཨི་མ་ལབ་ང་ཏང་སྔན་མ་ལེབ་ཊེ་ནེན་ཊ་གོ་ཝར་ནར་སྐུ་མདུན་ཡང་མ་ནེ་ཇ་ག་མང་པོ་གསུངས་ཏེ་ཨིན་གི། ཨི་གལ་ཏེ་ཁོང་ནེ་ཟེར་ཅེས་ལ་རིག་འཛིན་ལ་ཡང་དག་ས་པུ་བའི་ཀ་ཀ་ཝེལ་ཡོད་ལེ། ཏེ་ན་ཙོགས་པོ་ཆུ་མ་ཏང་ཁོང་ནེ་ཝེལ་ཅོ་ཅེས་ཟེར་ནོག་ཡ་ལེ། གལ་ཏེ་ཁོང་ལ་ཏེ་ཝེལ་ཉིས་ཀ་ཏེ་བ་དོང་ང་ཏང་འགྲུས་ཏེ་ཐིལ་ལ་སོང་སྟེ་ཆུའི་ཕི་ཟི་ཀལ་པྲོ་པར་ཊིས་ན་ཀེ་མི་ཀལ་པྲོ་པར་ཊིས་ཚང་མ་ཙོགས་ཡོད་ན་ཉིས་ཀའི། སོང་པ་སང་ཁོང་ནེ་ཟེར་ཅེས་ལ་ང་ཏང་རི་ཐིལ་ལ་ཏེ་ཆུའི་ཨ་ཟུག་རྫིང་ཙོགས་པོ་ཅིག་ཅིག་ཡོད་ཅེས་འདུག་ཟེར་ཁན་ཙོགས་ཟེར་ཏེ་ནོག་ཡ། གལ་ཏེ་ཏེ་ཐག་བཅད་དེ་ཁོང་ལ་པྲུཕ་ཆ་ན་ལེ། ཏེ་ནེ་ཐག་བཅད་དེ་མེ་ག་ཝཊ་200་ཚུགས་པ་ང་ཏང་ཏེ་ཀ་ན་ཐོན་སྐྱེད་ཆ་ཅེས་སི་ཨ་ཟུག་ཁ་ཚོད་ཏེ་ནོག་ཡ། ཏེ་ནེ་ཚང་མ་སང་སྤེ་ར་ང་ཏང་ལ་དྭགས་སི་ཕི་ཡ་ང་ཏང་ལ་དྭགས་སི་འབྱུང་བ་ན་ཡ་ཅི་ང་ཏང་ཊེ་རེན་ཊེམ་པ་རེ་ཅར་ན་བསྟུན་ན་ཀ་ཏོ་ལེ། ཨི་ཇི་ཨོ་ཐར་མལ་བོ་ང་ཏང་ལེ་ཨི་ཟུག་ཨེ་ནར་ཇི་ཡུ་ནོ་ཀ་ན་24 into 7 ཧ་ལེ། ལོ་གཅིག་ན་མ་ལབ་གན་ཊ་24་ཙོགས་པོ་ང་ཏང་འགྲུལ་ཅེས་སི་ཏེ་ཟུག་ཞིག་ལོག་གོ་ཏེ་ནོག། ཀ་བོ་མ་ནེ་དག་ས་ང་ཏང་ཆུའི་སྤེ་ར་བཏང་ན་ཆུ་ང་ཏང་དགུན་ལ་འཁྱག་ལ་ཆ་ཅེས། ཏེ་ན་ཙོགས་ལ་ཉི་མའི་སྤེ་ར་བཏང་ན་སྤྲིན་ཞག་ཁ་ཅིག་ལུས་ན་ཏེ་ནེ་ཡང་ཨ་ཟུག་ཉི་མ་མ་ཕོག་ན་སོ་ལར་རི་ཀ་ན་ཇེ་ནེ་རེཊ་མི་ཆ། ཨི་འཆར་གཞི་ཨི་ཟུག་ཞིག་ནོག་ལེ། གལ་ཏེ་ཨི་ཚེར་པོག་ཅིག་ང་ཏང་འགྲུབ་པ་འགྲུབ་24 into 7 ང་ཏང་གློག་ཤུགས་ཐོན་ཅེས། ཀ་ས་ཀ་ས། ད་ཏེ་བོའང་ཞུ་རུག་པ་ལེ། དཔེར་ན་ཨི་བེ་ཀ་ནེ་གློག་ཤུགས་ཐོན་ཅེས་ཐོན་སྐྱེད་ཆ་ཅེས་ཅིག་པོ་མན་པ་ལ་ཏེ་ནེ་སྐོར་ཡང་སྤ་གུན་ནེ་ཕི་ཡ་མ་སྣ་ཚོགས་ཤིག་ཕི་ཡང་ཕན་ཅེས་ཟེར་ནོག། ཡང་མན་པ་ ཏེ་ནེ་ཨི་ཀུ་ཝ་ཀལ་ཅར་ཨེག་རི་ཀལ་ཅར་ཟེར་ཙོགས་ཏེ་ཙོགས་སྣ་ཚོགས་ཤིག་ཕི་ཡང་ཕན་ཐོགས་ཡོང་ཅེས་ཟེར་ནོག་ཙོགས། ཏེ་གུན་ཀ་རིག་ཨིན་ནོག། མ་ནེ་ཏན་ཏན་ཨིན་ནོག་ལེ། ཨི་ད་ངས་སིར་དག་ས་ཚུགས་པ་གློག་ཤུགས་ཅིག་པེ་ང་ད་ཀ་ས་ཏེ་བོ་མན་པ་ཏེ་ནེ་ང་ད་གྲིན་ཧའུས་ང་ད་དག་ས་ཨིན་ན་པྲོ་ཇེཀ་ཊི་ཏེ་ན་ལེ་2022 ན་སེ་ཀྲེ་ཊ་རི་ཌི་ཕེན་སི་སེ་ཀྲེ་ཊ་རི་ཝི་ཟིཊ་མཛད་དེ་བི་ཧར་རི་ཨེགས་པར་ཊ་ཚང་མ་ཨ་ན་སའིཌ་ཀ་སྐྱོད་དེ་མ་ནེ་ལ་དྭགས་ལ་པུ་ར་ང་ད་ཚོད་མའི་ཨ་ཟུག་ཐོན་སྐྱེད་པོ་ང་ད་སྤུ་ག་ན་ཅོ་ཉན་ནོག་ཟེར་ཁན་ནི་སྤེ་ར་ང་འདུག་ཡ་ལེ། སྤེ་ར་ཅིག་ཅིག། ཏེ་ནེ་ཡང་དག་ས་ང་ད་ཆུ་ཚན་ནི་སྤེ་ར་ད་ང་ད་མ་ནེ་ཨོལ་ཌ་ང་ད་ཀལ་ཅར་ཅིག་ཨིན་ནོག་ག་ལེ་ལ་དྭགས་སུ། སོང་པ་སང་ཏེ་ཙོགས་ཆུ་ཚན་ནི་ང་ད་དག་ས་ཨའིས་ལེན་ཌ་ལ་སྤེ་ར་སལ་ན་ཀ་ཏོ་བི་ལུ་ལ་གུན་ཟེར་ཅིག་མིན་ན་མིན་ན་ང་ད་ཨ་ཟུག་ཝེལ་ནེས་སེན་ཊར་ཏེ་ཟུག་ཙོགས་ཡང་ང་ད་མི་མང་ལ་ཆུ་ཚན་ནི་ཨ་ཟུག་ཏེ་ཙོགས་ཅོ་ཅེས་སི་མ་ནེ་ཉན་ཅེས་ལ་ང་ད་དག་ས་སྤུ་ག་བོ་ཨི་ཟུམ་ཌེ་ཝེ་ལོབ་ཅོས་ཏེ་ཨ་ཟུག་ཊུ་རི་ཛམ་ཨ་ཟུག་པོའིན་ཊ་ཨོཕ་བིའུ་ཡང་མ་ནེ་ཨ་ཟུག་སི་པོཊ་མ་ནེ་དྲག་པོ་ཞིག་གྱུར་ཉན་ཅེས་འདུག་ལེ། ཀ་ས། ཀ་ས་ཀ་ལེ། ད་ཏེ་ནང་ནེ་དག་ས་གོ་མ་བེ་ཀ་པའི་ལོཊ་པྲོ་ཇེཀ་ཀ་ལེ་ད་སྤེར་ན་ཡུ་ང་ད་བརྟག་དཔྱད་དེ་ཚུལ་ལ་མཛད་རིན་ཅིག་དང་ནོག་སྐྱོད་པ། ཨི་ནང་ནེ་མེ་ག་ཝཊ་གཅིག་ཐོབ་ཁན་བོ་ཀ་ཟུག་ག་ཆ་དོན་ཅིག་ཡོད་མེ་མོ་MOU ཞིག་ག་ལེ། ཀ་ས། ཏེ་ནང་བཞིན་ཏེ་ནེ་ཏེ་ཕྱོགས་སི་ཡུལ་ཚང་མ་ཏེ་ནེ་རིན་མེད་པ་ཁྱོན་ལ་སལ་ཅེས་ཨིན་ནོག་ཟེར་པ་ཏེ་ཨིན་ནོག། ཨིན་ནོག་ཏན་ཏན་ཨིན། ད་ཏེ་ན་གོ་མ་ONGC ཕྱོགས་ན་ད་ཨེ་སེ་པའི་ལོཊ་པྲོ་ཇེཀ་ཁོང་ནི་ཅོས་ཏེ་ཁོ་རང་ནི་ཨིན་ན་མ་ལབ་ཁོ་རང་ནི་པེ་ནེ་མི་ནི་ཡང་ང་ཏང་UT ལ་དྭགས་ཀའུན་སིལ་ལི་ཕྱོགས་ན་ཅང་ཨ་ན་ཞི་ཏེ་ན་ཨ་ཟུག་མེད་དེ་ནོག་ཡ་ལེ། སི་རིབ་ང་ཏང་ཁོང་ལ་ས་ཀྱད་པོ་ང་ཏི་ཏང་ཅེས་ཏེ་ཀ་ཌེ་ཝེ་ལོབ་ཅོ་ཅུག་ཅེས་སི་MOU ཞིག་སའིན་མི་ནི་ཏེ་ཏེ་ན་ཏེ་ཀ་ན་བི་ཇི་ལི་ཐོན་སྐྱེད་ཆ་ཁན་བོ་ཏེ་ན་ཕྱོགས་སི་བྱང་ཐང་ངི་མི་མང་ལ་ཕན་དགོས་ཟེར་ཏེ་ཏེ་MOU ནང་ང་ཏང་ལོ་གཅིག་གཉིས་ནམ་ཞིག་འགྲུལ་ན་ཏེ་ཁོང་ལ་ཐག་བཅད་དེ་བྲིས་ཏེ་འདུག། ཀ་ས་ཀ་ལེ། ཏེ་བོ་དག་ས་བྱང་ཐང་སྤུ་ག་ནང་ང་ཏང་ཆུ་མ་ཐང་གུན་སོང་ཀ་གུན་ན་ཇུ་ཅེས་ལ་ཏེ་ནེ་ཐིལ་ན་ཏེ་ནེ་རྫིང་བོ་ཙོགས་པོ་ཐུད་ཡང་མེད་ཟེར་ཙོགས་ད་ཀ་ལེ་སི་མོལ་ཏེ་བོ་གུན་ན་སི་ཊ་ཌི་རིང་ན་ང་ཏང་པ་ཏ་ཆར་མོལ་ལ་སྐྱོད་པ། ཏེ་བོ་མན་པ་ཏེ་ནེ་ནུབ་རེ་ན་ཨིན་འགྲོ་ཏེ་ནེ་ལ་དྭགས་སི་ཡང་གནས་ས་མང་པོ་ཞིག་གི་ནང་ཨི་ཆུ་ཚན་ཡོད་དེ་ནོག་ང་ཏང་ཆུ་རོན་ཡོད་ནོག་སྐྱོད་པ། ཏེ་ཆུ་ཚན་གུན་ནི་ནང་ཡང་ཙམ་ཞིག་དག་ས་ང་ཏང་གློག་ཤུགས་སི་ཕི་ཡ་ཐོན་སྐྱེད་མཛད་ཅེས་སི་ཤུགས་ཡོད་ཁན་ཧ་གོ་ནོག་ག་ལེ། ཀ་ས་ཀ་ས། ཏན་ཏན་ལེ་དག་ས་ཨི་ང་ཏང་ཟེར་ཅེས་ལ་ད་ཚང་མ་སང་པོ་ཊེན་ཤལ་ཡ་ཐོན་སྐྱེད་ཚང་མ་སང་མང་པོ་སྤུ་ག་འདུག་ཟེར་ནོག་ག་ལེ། ཀ་ས། ཏེ་ཏེ་ན་ཏེ་ནེ་ང་ཏང་ཆུ་མ་ཐང་ཏེ་ནེ་ང་ཏང་ནུབ་ར་པ་ན་མི་ག་ཟེར་ཏེ་ནོག་ལེ། ཏེ་ནེ་འདེམ་འཇོག་ག་ཡོད་ཀྱག་ལེ། ཏེ་ན་ཙོགས་ལ་ཀར་གིལ་ལ་ཇ་ག་གཅིག་གཉིས་ཤིག་ཡོད་ཟེར་ཏེ་ཀར་གིལ་ཀའུན་སིལ་ལི་ནང་ཁོང་ཨིན་ན་ONGC ཨེ་པྲོཆ་ཅོས་ཏེ་ནོག་ཀ་ས། སོང་པ་སང་ཇ་ག་མང་པོ་ཨི་ཙོགས་སེ་ང་ཏང་ཨ་ཟུག་པོ་ཊེན་ཤལ་ཡོད་ཀ་ས། ཏེ་བོ་ན་མཉམ་པོ་ལེ། ང་ཏང་ཨི་ལ་དྭགས་སི་ནང་ང་ཏང་ང་ཏི་མི་མང་སུ་ནེ་དུག་ཞིག་མ་ན་འགྲོ་ཡ། རྒྱ་གར་གང་མེད་ན་ཇིའོ་ཐར་མལ་ཡ་ཏི་ཨི་སེ་ཚ་དེ་ཤུགས་སེ་ཀ་ཏེ་ནེ་གློག་ཤུགས་མི་ཡ་འགྲོ་ཟེར་རེ། ཏེ་ནེ་ཏེ་བོ་ལ་དྭགས་པོ་ཁྱེར་ཏེ་རྒྱ་གར་ནང་དང་པོ་ཡུ་འཆར་གཞི་ཞིག་ལུབ་ཅེས་ཨིན་ཀྱག་ཟེར་དུག་པ་ཏེ་བོ་ཁུག་ཤིག་མ་ན། ཨིན་ནོག་ཏན་ཏན་ལེ། ཅི་ཟེར་ན་ཨི་ཇིའོ་ཐར་མལ་པྲོ་ཇེཀ་པོ་མ་ན་རྒྱ་གར་རི་ན་གོ་མ་རང་ང་ཏང་འགོ་འཛུགས་སོང་ཏེ་ནོག་ང་ཏི་ལ་དྭགས་ལ་ཀ་ནང་ན་པར་ཊི་ཀུ་ལར་ལི་ང་ཏང་བྱང་ཐང་སྤུ་ག་ལེ། སོང་པ་སང་ཚང་མ་སང་རྒྱ་གར་རི་ན་དག་ས་སི་ཊ་ཌི་ཅོས་ཏེ་མང་པོ་རི་སརཆ་མཛད་དེ་ནོག་ཏེ་ནང་ན་ཏེ་མོ་འདུག་གི་ཚང་མ་སང་པོ་ཊེན་ཤལ་ཐོན་སྐྱེད་མང་པོ་སྤུ་ག་ཆུ་མ་ཐང་སའིཌ་ལ་མ་མང་པོ་འདུག་ཟེར་ཁན་བོ་ཐག་བཅད་དེ་ནོག་ག་ལེ། བ་ཀི་རྒྱ་གར་ཡང་ཊ་ཊ་པ་ནི་ཟེར་ཏེ་ཨིན་ན་ཟོ་མ་དྷྱ་པར་དེཤ་མུམ་བའི་ཏེ་གུན་ལ་ཇ་ག་མང་པོ་ཡོད་ཅེས་འདུག་ཡ་ལེ། མ་ཨི་ཙོགས་ཆེན་མོ་སི་ཀེལ་ལི་ཀ་ང་ཏང་ལ་དྭགས་ལ་འདུག་ཟེར་ཏེ་བོ་མོལ་ཏེ། ད་ཅི་ཟེར་ན་ང་ཏང་ལ་དྭགས་ལ་ཡ་རྒྱ་གར་ལ་ལ་དྭགས་ཙོགས་ཤིག་མ་ནེ་མེད་པ་སང་དེ་རིང་ཚུགས་པ་ཨི་ཙོགས་འཆར་གཞི་ཅིག་ག་ལས་མ་ཅོས་པ་སང་ཏེ་ནེ་ཨོའིལ་ཡ་མ་ནེ་ས་སྣུམ་ཕིང་ཅེས་འབྲུ་ཁན་ནི་ཏེ་ནེ་བཟོ་ཐབས་གུན་མ་ནེ་རྒྱ་གར་ལ་མེད་ཁན་ཙོགས་ཤིག་སྐྱོད་པ། ཏེ་ཐོག་ནེ་མ་མཁས་པ་ཡོང་ང་ཉན་ཅེས་མ་ནོག་རྒྱ་གར་ན་སོང་པ་ཨའིས་ལེན་ཙོགས་གུན་ཨི་ཐོག་ནེ་ཏེ་ནེ་བཟོ་ཐབས་སི་ཐོག་ནེ་མ་ཤུགས་ཆེན་ཡོད་དུག་པ། ཏེ་ཕི་ཡ་ཏེ་ནེ་རྒྱ་གར་རི་ཨི་འཆར་གཞི་བོ་ཅོ་ཅེས་སི་ཕི་ཡ་ཏེ་ནེ་ཨའིས་ལེན་ན་མཉམ་པོ་ཙ་པིག་འབྲེལ་ཡོད་དེ་ནོག་ལེ། ཀ་ས། ཏན་ཏན་ཨིན་ནོག་ལེ། ཅི་ཟེར་ན་ན་ནིང་2022 ན་གཞོན་ནིང་བོ་ང་ཏང་ལ་འགྲུལ་ཟ་ནང་ཨི་ཀ་ཊེག་ནི་ཀལ་སཔོར་ཊ་བོ་ONGC ཨའིས་ལེན་ན་ནེ་ཏེ་ཨའིས་ལེན་ནང་ཨའི་སོར་ཟེར་ཅིག་ཁོང་ནི་ཡང་ཨིན་ན་ཨེ་ནར་ཇི་ཀ་ཇིའོ་ཐར་མལ་ཨེ་ནར་ཇི་ཀ་ལ་ཕྱག་ལས་མཛད་ཁན་ནི་ཁོ་རང་ཨེ་ཇེན་སི་ཞིག་ཡོད་དེ་ནོག། སོང་པ་སང་ཁོང་ནི་ཨེགས་པར་ཊ་གུན་ན་ནིང་ཡང་ཡོད་དེ་ད་ལོ་ཁོང་ན་ཨི་ཀ་སྐྱོད་དེ་ONGC ཊེག་ནི་ཀ་ལི་ཨི་ཟུག་ཆགས་ཨ་ཟུག་ཆགས་ཀ་ལོ་ཀེ་ཤན་བོ་དང་རིག་འཛིན་ལ་ཨ་ཀ་སྐྱོད་དེ་གཟིགས་ཏེ་ཡོད་ན་ལོ་ཀེ་ཤན A ལོ་ཀེ་ཤན B ཟེར་ཏེ་གཉིས་ཡོད་དེ་ནོག། ཏེ་བོའང་ཨའིས་ལེན་ན་ཁོང་ངོ་ནི་སི་ONGC བཏང་སྟེ་ནོག་ལེ། ཨི་ཀ་འགྲུལ་དགོས་སོག་ཨི་ཀ་འགྲུལ་སོང་པ་པུ་ར་ཇིའོ་ང་ཏང་ས་ཀྱད་དེ་ཐི་ལ་ཀ་ཟུག་རི་འདུག་ཅི་འདུག་ ཏེ་ཚང་མའི་ཨེགས་པར་ཊིས་ང་དང་དག་ས་ཨའི་སི་ལེན་ལ་མ་ནེ་རྒྱ་གར་ལ་ཅི་ཟེར་ན་གོ་མ་རང་སྐྱོད་པ་སང་ཏེ་ཀ་ཨ་ཟུག་ཞིག་མ་ཆ་ཡིན་ཅེས། ཡང་འཕྲུལ་འཁོར་ཡ་མེ་ཤིན་ཟེར་ར་ཙོགས་ཆེན་མོ་ཆེན་མོ་ཕི་ལོག་ནེ་ཁྱོང་ང་ཙོགས་ཆེ་འོ་སྐྱག་ལ་འོ་སྐྱག་ལ་ཡི་པར་ལ། དག་ས་ཚུགས་པ་ད་ཨིན་ཌི་ཡན་པུ་ར་ཕུལ་ལི་ནོག་ལེ། ད་ཏེ་ནང་ན་ཨི་ཀུའིབ་མེནཊ་ཀ་བོ་དག་ས་ང་དང་པི་རི་ཝེན་ཊར་མ་ལོ་ལེ། བློ་ཨའུཊ་གལ་ཏེ་ཡོག་ན་ཀ་ཏུ་ཆུ་མང་པོ་བིངས་ཏེ་ཡོང་ན་ཧུན་མེད་ལ་བློ་ཨའུཊ་ཆ་ན་ཏེ་འོན་འགག་ཅེས་སི་ཕི་ཡ་ཏེ་མེ་ཤིན་ཁ་ཅིག་ཏེ་ནེ་ང་དང་སི་པེ་ཤལ་ལི་ཏེ་ནེ་ཕྱི་རྒྱལ་ལ་ཏེ་ཀ་ན་ US ཟེར་ར་ཙོགས་ཏེ་ཙོགས་ཀུན་ན་སི་པེ་ཤལ་ཨི་ཀུའིབ་མེནཊ་ཀ་བོ་པི་རི་ཝེན་ཊ་ཅོ་ཅེས་སི་མེ་ཤིན་ཀུན་ཕྱི་རྒྱལ་ལ་ནོག་ལེ། ཏེ་མན་པ་བོ་རིང་ཌི་རིལ་ཅོ་ཅེས་སི་ཏེ་ནེ་ཨ་ཟུག་གུ་ཌི་རིལ་ཅོ་ཅེས་སི་ཨ་ཟུག་བང་བི་ལེཌ་ཀུན་ཙོགས་ཀུན་ང་དང་ཕྱི་རྒྱལ་ལ་ནོག། ཏེ་ནེ་སྔན་མ་ང་དང་ཨི་བློ་ཨའུཊ་སྐྱོད་ཟེར་ནོག་དོན་དག་པོ་ལུད་ཆ་ཙོགས་ལ་བིང་ཡོང་སྐྱག། སོང་པ་ཏེ་བོའི་ཀ་ནེ་ཏེ་ནེ་ཧི་ལིང་མང་པོ་ཞིག་སུན་སྤེར་ན་ང་དང་རི་སེམས་ཅན་ནེ་ལ་འདོད་པ་བོར་ཁན་ཏེ་ནེ་ཚོགས་པ་ཀུན་ཡང་ཀུ་ཅོ་སལ་སྤིན་སོང་པ། ད་དོན་དག་པོ་ད་ད་ལན་ཏེ་ནེ་ཏེ་ཚང་མ་མ་སྣང་ཡིན་ན་རྒྱལ་ལ་ཅོས་སེ་སྔན་མའི་ཀ་ནེ་ངེ་ཞེ་ལོབས་སོད་ཀྱག་འོང་། ཀ་ས་ལེ། ཏེ་བོ་སང་དག་ས་ཝེསཊ་པིཊ་ཟེར་ཏེ་འོ་ཏེ་འོན་ཐིལ་ན་ཀ་ཏོ་བིང་ན་ང་དང་དོག་པའི་ནང་མི་ཆ་ཅེས་ལ་ཝེསཊ་པིཊ་ཟེར་ཏེ་ཨ་ཀ་ཌུས་ཏེ་ཡང་ཡ་ལེ། ཇ་ག་ཇ་ག་ཙམ་ཟིག་བིང་ཅོ་ཏེ་ཁོང་ནི་ཝོ་ལུམ་བིང་སྟེ་ཏེ་ས་བ་ཏེ་ཚང་མ་ཕུལ་ལི་པི་རི་པེར་ཅོས་ཏེ་ནི་ད་ལོ་མ་ན་ཐག་ཆད་དེ་སི་ཊཱཊ་ཐོ་རེ་ཟ་ཅེས་མ་ནོག་ལེ། ཀ་ས་ཀ་ལེ། ད་ཐོ་རེ་ཡུ་ད་ལོ་ཁྱེད་དེ་ང་དང་ཌི་རིལ་ལིང་པར་པོ་ཡ་ཞུ་ན་ཡང་འགྲུལ་ཅེས་སི་ཁག་པོ། སོང་པ་ཏེ་ནེ་གློག་ཤུགས་ཁོ་རི་ག་ལས་ཅོ་ཅེས་མོ་ཊར་ནང་ཏེ་ཚང་མ་ལས་ཅོ་ཅེས་པོ་ནང་མོ་ཙོགས་ཆ་ཅེས་ནོག་ད་ཙོགས་ཤིག། ཁོང་ནི་ཨིན་ན་ཟོ་པི་ལན་ཅི་ཚང་མ་ད་ལོ་ཅོ་ཨིན་ཟེར་དུག་ཡ་ལེ། ཅི་ཟེར་ན་ཨིན་ན་ང་ཡང་ད་ཁོང་ནི་ཤད་ཅེས་ལ་ཨིན་ན་ཌི་རིལ་ལིང་ངི་ལོ་ཀེ་ཤན་ཀ་ཅིག་པེ་ཀ་གོ་མ་ཌུས་ཏེ་ཏེ་ཀ་ན་ཙམ་ཟིག་ཊེམ་པེ་རེ་ཅར་ཀ་ཙམ་ཟིག་ཐིལ་ལ་ཆ་ཅོ་ཏེ་བོ་ཨིན་ན་ཞག་པོ་ཉི་ཤུ་ཟླ་ཅིག་ཨོ་གསྟ་སི་ཨེན་ཌིང་ཚུགས་པ་ཤ་ཐོབ་ཕུལ་ལི་1་ཀི་ལོ་མི་ཊར་ཏེ་ཀ་ལེབ་ཅེས་སི་ཁོང་ནི་ཨེགས་པེག་ཊེ་ཤན་ཨིན། དོན་དག་པོ་ཨིན་ན་ཟླ་གཅིག་ཙོགས་ཤིག་ཟླ་གཅིག་ཨིན་ན་ཌུ་ཅེས་པོ་ཡ་ལེ། པིཊ་གཅིག་པོ་ཏེ་ནེ་ཨ་བོ་ཟླ་གཅིག་པོ་ཏེ་ནེ་སེབ་ཊེམ་བར་ཨེན་ཌིང་ཨིན་ན་གཅིག་པོ་ཆ་ན་ཅི་ནང་ཏེ་ཉིས་ཀ་ཀམ་པི་ལིཊ་ཆ་ན་ཨ་བོ་མ་ནེ་པོར་ཊེ་བལ་སིས་ཊམ་ཨིན་ནོག་ཡ་ལེ། ང་དང་ཇེ་ནེ་རེ་ཊར་ན་ཊར་བཱའིན་བོ་ཀམ་བཱའིན་ཁོ་རང་ཡོད་དེ་ཀ་པལ་ཅོས་ཏེ་ཏེ་ནེ་ཨི་ཀ་རེ་ཌི་མེཌ་ཨིན་སི་ཊོལ་ཅོ་ཅེས་ཤིག་མ་ནེ་ཡང་ཁོ་ན་མ་ནེ་ཀམ་པི་ལེགས་ཨ་ཟུག་ཤིག་མ་ནེ་ཊེག་ནོ་ལོ་ཇི་མེད་དེ་ནོག་ཡ་ལེ། ཤོད་པ་སང་ད་ལོའང་ཧོབ་ཕུ་ལི་ཅོ་ཅན་སི་ཨིན་ནོག་ལེ། ཏེ་མ་ནེ་བོ་རིང་བོ་ད་ལོ་ཨ་ཟུག་པོ་སྐྱོད་ན་ཏེ་ནེ་ནང་མོ་ད་ཐག་ཆད་དེ་ཁོ་ནེ་1་མེ་ག་ཝཊ་ཇེ་ནེ་རེཊ་ཅོ། ཀ་ས་ཀ་ས། ད་ང་དང་བོ་རིང་ཅོ་ཅེས་ཡ་འགྲུལ་ཅེས་ཟེར་ར་ཞིག་ན་ང་ཏི་མི་མང་སྐུན་ལ་ཆུ་བོ་རིང་ཅོ་ཅེས་པོ་མ་ནེ་རྒྱུས་མེད་དེ་ནོག་ལེ། སྐྱོད་པ་ཆུའི་པའིབ་ཅིག་ཙོགས་ཤིག་ཆ་ཅེས་ཟེར་ན་ཡ་རོ་མ་རིག་ཆ་ཅེས་ཟེར་ན་ཀ་ཟུག་ཤིག་ནོག་ལེ། ད་ ཡུ་མ་རོམ་པོ་ནོག་ཡ་ལེ། ཏག་རི་བན་32་ཨིན་ཆི་ང་དང་པའིབ་མ་ཡོད་ཀྱག་ལེ། ཀ་ན་དག་ས་ཊེག་ནོ་ལོ་ཇི་ཨི་ཟུག་གི་ནོག་པ་ལེ། ཨིན་ན་ཆུ་འུན་སོབ་ཅོ་ཅེས་ཡ་ཉམ་པོ་ཉམ་པོ་དག་ས་ང་དང་ཨ་ཟུག་གཟིགས་ཏེ་ཡོད་ན་ང་དང་ཊ་ནལ་ལིང་ཅོ་ཟ་ན་ཉམ་པོ་ཊ་ནལ་ཅོ་ཅེས་ཟླ་དུས་ཏེ་འུན་ཡང་ཨིན་ན་མི་ཡོང་ཅེས་ལ་སི་མེན་འུན་ཏང་ཅོ་ཟ་ནོག་པ། ཨིན་ན་ཏེ་ཊེག་ནོ་ལོ་ཇི་ཡོད་ཀྱག་ལེ། ཀེ་མི་ཀལ་ཀམ་པོ་ནང་ཉམ་པོ་སོང་སྟེ་ཨ་ན་བོ་རི་གོ་ན་ཏེ་འུན་སི་པྲེ་ཅོ་ཅེས་སའིཌ་ཏེ་ཨ་ཟུག་རྡོ་འུན་ཡ་ང་དང་ལུས་ཅི་དང་ཅི་ཞིག་ཡོད་ན་ཏེ་འུན་མི་ཡོང་ཅེས་ལ་ཏེ་ཨ་ཟུག་ཅོན་ཅོན་ཅིག་ཁོ་ཐིག་ལ་ཆ་ཅེས་ནོག། སོང་པ་སང་སྤེ་ཤལ་མེ་ཤིན་ནོར་མལ་ང་དང་བོ་རིང་ཊའིབ་མ་ནོག་ལེ། ཨིན་ན་འོ་ཏེ་ཀེ་མི་ཀལ་ཀམ་པའུན་འུན་ཏང་ཅེས་ཏེ་ནེ་སི་པེས་མང་པོ་ནེ་ཏེ་ཨ་ཟུག་གུ་སི་ལིང་ཅོན་ཅོན་ཅེས་ཏེ་ནེ་ཐིག་ལ་ཆ་ཅེས་ནོག། ཅི་ཚང་མ་མ་ལབ་ཊེག་ནི་ཀལ་ལི་ཨ་ཟུག་ཨིན་ནོག་ཀ་ས། ཀ་ས། ཀ་ས་ཐུགས་རྗེ་ཆེ། ཀ་འཕྲིན་ལས་ཇུ། ཏེ་ནེ་ཅི་ཟེར་ན་མི་མང་སྐུན་ལ་ཏེ་ནེ་སྤུ་གེ་ཀ་ཨི་ཟུག་འཕྲུལ་འཁོར་ཆེན་མོ་ཞིག་སྒྲུབ་ཨིན་ཡོད་ཀྱག། ང་དང་ཏེའང་རྒྱ་གར་རི་ནང་དང་པོ་རང་ནོག་ཞུས་པ། མི་མང་སྐུན་ལ་ཀ་ཟུག་ཞིག་སྒྲུབ་ཨིན་ཏེ་བོ་ལ་མང་ཉུང་ཅིག་ཨི་བེ་ཀ་ནེ་ཙ་པིག་ཧ་གོ་ཏེ་ཡོད་དོ་ཚང་ན། ཏེ་ནེ་ཡང་ཨི་ཏེ་ནེ་རྒྱ་གར་རི་ནང་ཏེ་ནེ་མ་སྟན་ཅེས་ཅན་ནེ་ཅ་ལག་ཅིག་ང་དང་འགྱུར་ཅེས་སི་རེ་བ་ཅོ་ཨིན། ད་ལེ་ཐུགས་རྗེ་ཆེ། ཇུ་ལེ། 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 ཇུ་ལེ།